सबको मोर जुहार जयमा समले स्वागत कर मोर सिंपल हाउस लाइफ चैनल के। आउ आज का हो 3 तारीख आउ मैं आसी छे मोर माँ घर खेत के लेबर धरी करी खोचा बना दौन और चाष काम एनता एन केते बेले सार मारब केते बेले पोल्हा रुब केते बेले खोचा दियो हेन्ता लगी थी धान हबार तो आउ मुई भी काम करी आउ केभेना करी बेले कि टिके कर नब बेले अथा लागसी तो अथा लगुला बेले कि गछ तले बसी छे आउ रांधि रुंधा कर आसी आउ समस्ते तो वीडियो थु आसबार के पसंद नहीं करन बोले जबरदस्ती मुझे कहार वीडियो नहीं निए आउ वीडियो नहीं बन खाबार वीडियो आउ खेते भात धरिक आसी आउ खेलु भी आउ काम टिके कर सारू भात भी खेलु आउ रांधि रुंधा कर आसी आउ बादल बादल भी करुचे देखुन पैन बसवा केन्ता जी आउ आमर दुही छुआ तो आसी खाई बाढ़ी करी आउ कृष्णा जाइथिला स्कूल पढ़ी आउ बाबू जाइथिबा पढ़ी बेले मुई मोर भात धरिक मुई खेत की आसी छेटा तो चलुन फिर देखमा के वीडियो आउ मोर वीडियो केन्ता लागसी जे भी कमेंट रे बताबे चाषी घर आउ चाष काम जेते बेले जेन काम है से वीडियो के बनासी न आउ अपन मन को भल लागसी बेले कमेंट रे बताबे आउ भल ना लगले भी बताबे। आउटा कि पैन बरसिला बेले कि इ जगह मनकर धान माने कुही गला बेले बहलिया अच्छे धानटा तो जेन जगार बहल अच्छे कि से जगार धान मन को आनिक इटा जगाला होचे तो आउटा जदि मेला रही जा बेले जगह मन को धान ना हो हेतिले मी आसी छेटा खेत के आसी थी निजर काम थी आउ बसी थिले भी ना हुए आउ जेनटा जानसी करसी न काम चलू आउ इटा कि मुझे फास्ट टाइम करुचे आउ सबू जिनिस शिखी जगहेसी आम तो चाषी घर चाषी काम ना करले काଣା करमु कह आउ इथि तो आमर परिवार चलसी तो धान टिक आमर जदि भल है बेले आमर बरस सारा सेथि चलबो सेथि पाठ साठ छुआ मानकर सबू कपड़ा लता सबू जिनिस करसु तो इटा मुई भी जोगेनु छे आउ काम थी आउ देखुले भी ना हुए तो जीवन तो ना माने तो जेन जिनिस जानसी करसी न आउ देखो ना के वीडियो रे कंटिन्यू थाउन आउला कि पत्थर माने फटासन इ जगह न तो दिशुवा पत्थर माने अच्छे सबू आउ पूरा केतनी टे गाड़ अच्छे केते पैन भरी देखो आउला कि हड्डा गजगुटीटा अच्छे इनु मुड़ा बाजिल अच्छे पत्थर फटे फटे गाड़ करा आउ मेटाल माने इनु फटासन इनु केते पैन अच्छे देखो इनु कि मोर बापा मुड़ा कुड़ा में गलन सबुदिन बाकी तापने तो यहाँ देव दुनिया नुन और ताकर चिन्हा यहाँ तापने घिनी थिले केते पैन अच्छे इटा कि पूरा बहुत एरिया अच्छे आउ कहीं अच्छे कुजापाली और कहीं अच्छे पाइक माल पाखे मनी गेल तो केन्ता करी हेतकी दुरिया नु आसिक जगह नु जमी घिनी थी जे भी धन्यवाद है मोर बापा के हेतकी दुरिया नु आसिक आ बाकी कि बहुत बढ़िया जगह नु जमीटा को घिनीचन कहारीर जमी के जीवार न पड़े निजर खेत नु ही गोटे जगह नु ही सबू डुली माने अच्छे केंसी गोटे जगार डुली के ढुकला बेला कि आ गोटे साइड रे बाहर अलगा कहारी जमी के जीवार न पड़े बहुत बढ़िया जमी टिके घिनीचन और चाषी लोग थिले कि मोर बापा इहादे तो नान ओ खराब हो गले न बापा भी आउ इटा कि सबू मोर माँ रो सुना थी सबू जमी घिनीचन मोर माँ रो 10 भरी सुना रो जमी इटा सबू आउ सबू जमीटा सुना है न जेहेतु सुना थी घिनला ही मोर माँ सबू तार सुना के देथिला बापा के आउरा जमी टिक घिनीचन आउ तार पोझी मानकर लगी सबू मोर माँ बापा इटा रखी नीचन आउ मोर बापा तो चाषी लोग थिले चाषी लोग हे करी भी एतकरी करबाटा बहुत धन्यवाद है आजकल तो चाकरी करी भी लोग एतकी एकड़े जमी भी घिनी ना पारबार देखुन 10 एकड़ जमी अच्छे इनु और कि बादल बादल कर पैन पुना टिके बरसले भल हेता डुली मान को पैन माने भी आधा आधा डुली मान को ना गोटे गोटे डुली नु अच्छे गोटे गोटे नु पूरा सुखा हो जाए बादल भी तो करी बरसवा दिशे अधा साइड खरा भी करुचे कहन तो अधा साइड ठान ठान बादल रखी
ଆଉ ଏଇଟା ଯେତିକି ବି ଦିଶୁଛେ ଏଇଟା ଇ ଏରିଆ ସବୁ ଏଇଟା ମୋର୍ ମା ଘରର ଜମି ଏ ଧାନ ଭଲ୍ ହେଇଛେ ବାକି ଇ କ୍ଷେତକେ ଟିକେ ପ୍ୟାନ୍ ଟିକେ ଲାଷ୍ଟ କି ଅଛେ କି ନି ବେଲେ ବଡ଼ା ତରସରେ ଟିକେ ପ୍ୟାନ୍ କେନାଲ୍ ପ୍ୟାନ୍ ଆସି ଆଉ ପ୍ୟାନ୍ ଯଦି ବର୍ଷିଲା ବେଲେ କି ନି ନା ଲାଗେ ଡୁଲି ମାନେ ଭରି ଯାଏସି ଆଉ କେନାଲ୍ ପ୍ୟାନ୍ ପହଞ୍ଚିବାର୍ के ଟିକେ ଲେଟ୍ ଲାଗ୍ସି ଆଉ ଧାନଟା ବଢ଼ିଆ ହେଇଛେ ରୋଗ ପୋକ ଟିକେ ନାଇଁ ଲାଗତା ବେଲେ ଭଲ୍ ହେତା ବହୁତ ବଢ଼ିଆ ହେଇଛେ ଧାନ ଆଉ ଧାନ ମାନେ ବି ନୁହେଁ ବାହାରେଟା ଦିଶୁଥିବା ଦେଖୁନ୍ ଆଉ ଲାଗ୍ସି ପୁରା ଶାନ୍ତି ବାତାବରଣ ଆଉ ଯାହା କଲେ ବି ପ୍ରକୃତିର ସୌନ୍ଦର୍ଯ୍ୟଟା ହିଁ ଅଲଗା ଏ ଯେନ୍ଟାକି ଭଗବାନ ସୃଷ୍ଟି କରିଛନ୍ ସେଟାକେ ଆଉ କିଏ ପାର୍ବା କହୁନ୍ ଆଉ ଏତେ ଶାନ୍ତି ଲାଗ୍ସି ଯେ କ୍ଷେତନୁ ଏନ୍ତା ଜାଗାନୁ ଯଦି କିନି ଘର ଥିତା ସବୁ କଲର୍ କାଲର୍ ଥି ପୁରା ଝଞ୍ଝଟନୁ ବାହାରେ ବଢ଼ିଆ ଆରାମସେ ରହିଲ କେନା ସୁନ୍ଦର ଦିଶଛେ ଦେଖୁନ୍ মেঘ ବି କରିଛେ ଆଉ ଏଇଟା ଖରା ବି କରୁଛେ ଆଉ ଏଇଟା କିନି ନଈ ଖଣି ଖଣି ଅଛେ କପା ମାନେ କରିଛନ୍ ଆଉ ଯାର ଜମି ଏ କିନି ଆମର ପାଖେ ଅଛେ ତ ଏମାନେ ମତେ ଡାକଲି ଆସ ଏଇଟା ବନାବ ସୁଟିଂ କରବ ବୋଲି ମତେ କେତେ ଖୁସ୍ ଲାଗଲା ଆଉ ଏନ୍ତା ଖୁସିରେ ଯେ କହିଲା କିନି ମୁଇଁ ବନାସି ଆଉ ବନେଇ ନେବ ଭିଡ଼ିଓ ଆଉ ଫିର୍ ଭିଡ଼ିଓ ଥି ଆସିଲେ ଫିର୍ କାଣା କହିଲେ ଯେ ବୋଲି ଡର୍ ଲାଗ୍ସି ହେଥିର୍ଲାଗି ମୁଇଁ ବାକି ଏନ୍ତା ବାହାନିଆ ଲୋକର ଭିଡ଼ିଓ ନେବ ନା ଏଇଟା କିନି କପା ଟିକରା ଏ ଦେଖ ଏଇଟା ମକା ବି ଜଗାଲା ହେଇଛେ ଆଉ କେତେ ସୁନ୍ଦର ଦିଶଛେ ପୁରା କେତେ ବଢ଼ିଆ ହେଇଛେ ଗୋ ମକା ଦେଖ ତ ଆଉ ଏଇଟା ନୁଏ ଦେ ପୁରା ଆଉ ବଢ଼ି ଗଲେ ପୁରା ଉପର ତକ ପେନ୍ ଆସି इरा इ तक छपली आसी ଇ ତ ପୁରା ଆସୁଥିବା ନା ଗୁ हां इरा सब आसी आसी इरा फिर छपली थी इरा फिर छपली आसी ଏତ୍କି ସଫା କରିଛେ ଯେ କେତେ ଦେଖ ତ କେତେ ସୁନ୍ଦର ହେଇଛେ ଯେ ପୁରା ସବୁଆର୍ କେନ୍ଦୁ ପାସି ଗ पासी आसी जा ହଁ हनुमान मन पहदी गले खै ନେଇ ଯାଉଥିବେ କଖେଇ କରି ସବୁ केन आवा फल हता है कि उड़ा उड़ा है इटा हित उड़ प्रति हित ହଇ ଏଇଟା ଯେ हां हे टिपी ताके औछे फल औछे ହଁ ଦିଶୁଛେ ଯେ ଆଉ ଏଇଟା କିନି କେନ୍ଦୁ ଇଟା ନୁହେଁ ପାଛେ ତେଲ କଷି କଷି ଅଛେ ଆଉ ଏଇଟାକେ କିନି ଫଟେଇ କରି ବି ଖାଏସନ୍ ଭାତ କେନ୍ଦୁ ବସନ୍ କେଁ ଯିବ हां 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 ଭଲ୍ ଲାଗ୍ସି ମୁଇଁ ବି ଖାଇଛେ ଆଉ ଏଇଟା ପାଚିଲା ମିଠା ଲାଗ୍ସି फल କେନ୍ଦୁ औछे ଆସୁଛେ ଯେ कुछ फल सी उड़ा उड़ा ଏଇଟା ସବୁ କପା ଭିତରେ ମକା ଗୁଟେ ଗୁଟେ ବି ଦେଲା ହେଇଛେ ଦେଖୁନ୍ କେତେ ବଢ଼ିଆ ଦିଶଛେ କେତେ ସୁନ୍ଦର ପୁରା ଏଇଟା ବଡ଼ ସାରୁ ଏ କି ଛୋଟଟେ ଗो ବଡ଼ ସାରୁ ଏ କି ଛୋଟଟେ ସେ ଛୋଟ ଛୋଟ ସାରୁ वाला ହଁ ହଁ ଦେଖୁନ୍ ଏଇଟା କେତେ ସାରୁ ପୁରା ଜଗାଲା ହେଇଛେ ଆଉ ଏଇଟା କିନି ସବୁ ପେନ୍ ବର୍ଷା ପେନ୍ ଥି ସବୁ ହେଇଯାଏସି ପେନ୍ ଦେବାର୍ ନା ଲାଗେ କେତେ ସୁନ୍ଦର ଦିଶଛେ ଦେଖୁନ୍ ଆଉ ବହୁତ ପୁରା ସବୁଆଡ଼େ ଏଇଟା ସାରୁ ଆଉ ଏଇଟା ବଢ଼ଲ ଗଛ ମାନେ ବି ପୁରା ଭରିଛେ ବଗିଚା ପୁରା ଏନ କେତେ ସୁନ୍ଦର ଦିଶଛେ ଭିଉ ଦେଖୁନ୍ ଆଉ ଏଇଟା କିନି ଦେଖୁନ୍ ଘର ଗୁଟେ ବି ବନେଇଛନ୍ ଇନୁ ଦିନ ଭର ରହେସନ୍ ଆଉ ବଢ଼ିଆ ଲାଗୁଛେ ଜାଗାଟା ପୁରା ନଈ ଖଣି ଖଣି ଅଛେ ଆଡ଼େ ଦେଖୁନ୍ କେନା ବଢ଼ିଆ ବନାଲା ହେଇଛେ ଘର ଯେ ନଈ ଖଣି ପୁରା ଅଛେ ଘର ପ୍ୟାନ୍ ଟିକେ ବି ନାଇଁ ଗଲେ ଇନୁ ଚୁଏଲ୍ ବି ଅଛେ ତାକର ଇନୁ ରାନ୍ଧସନ୍ ଦିନ ଭର ଆଉ ରାତି ଘରକେ ଯାଏସନ୍ ଆଉ ନାଇଁ ଜାନାରି ହଁ କେନ୍ତା ବଢ଼ିଆ ଦିଶଛେ ଦେଖୁନ୍ ଘର ଆଉ ଏନ୍ତା ଜାଗାନୁ କିନି ଘର ମାନେ ଥିଲେ ବହୁତ ବଢ଼ିଆ ଲାଗ୍ସି ଶାନ୍ତି ଲାଗ୍ସି ଆଉ ଏଇଟା ବି କିନି ମୋର୍ ମା ଘରର ଏଇଟା ଟିକରା ଏଇଟା ଆଉ ଏଇଟା କିନି ବହୁତ ବଡ଼ ଟିକରା ଅଛି ତ ଏନୁ ଏଇଟା କପା କରିଛନ୍ ଆଉ ଏନ୍ତା ସୋଚ୍ ପଡ଼ିଆ ପଡ଼ିଥିଲେ ତ ଲଟା ଜୁଗଡ଼ା ହେସି ଏଥିର୍ଲାଗି ଏଇଟା ଦେଖ ରେଖ ଟିକେ କରିନେସନ୍ ବେଲେ ଏମାନେ ଏଇଟା କପା କରିଛନ୍ ଏଇ ଜାଗାନୁ
ଆଉ ଏଟା କିନି ବଢ଼ଲ ବୁରେଇଆ ପୁରା ସବୁଆଡ଼େ ଭେର ଭେର ବଢ଼ଲ ବଗିଚା ଅଛି ଆଉ ବଢ଼ଲ ମାନେ କିନି ଛୋଟ ଛୋଟ ଅଛି କଷି ଅଛି ନୁହେଁ ପାଚି ତେଲ ଏଟା କିନି କାର୍ତ୍ତିକ ଦଶରା କାର୍ତ୍ତିକ ମାସ ଆଡ଼କେ ପାଚସି ବହୁତଟେ ବଢ଼ଲ ଅଛି ଦେଖୁନ୍ ଦିଶୁଥିବା ବି ଆଉ ଦେଖିଲି ତ କେତେ ଖୁସିରେ ଆସ ବୋଲିକରି ଡାକଲି ଆଉ ଏନ୍ତା ଯିଏ କହିଲା କିନି ମୋତେ ବହୁତ ଖୁସି ଲାଗ୍ସି ମୋତେ ବି କେତନିଟେ ଖୁସି ଲାଗ୍ଲା ଆଉ ଏନ୍ତା ଯେ ଭିଡ଼ିଓରେ ଆସ୍ଲା କିନି ମୋତେ ଭଲ ଲାଗ୍ସି ଆଉ ଦେଖୁନ୍ ଏଇଟା କିନି ପାହାଡ଼ କେତେ ସୁନ୍ଦର ଦିଶଛି ଆଉ ଏ ନଦୀର ନାଁ ହଉଛି ଅଙ୍ଗ ନଦୀ ଆଉ ବହୁତ ପେନ୍ ବି ଆସି ଆଉ ବ୍ରିଜ ତ ଆଗ ନାଇଁ ଏଥର ତ ବ୍ରିଜ ବି ହେଲାନ ବହୁତ ସୁବିଧା ବି ହେଲାନ ଆଉ ଏ ଜାଗାରେ ମୋର୍ ବାପା ଘିନିଛନ୍ ଜମି ବହୁତ ଶାନ୍ତି ଲାଗ୍ସି ଏ ଜାଗାଟା ତ ଭିଡ଼ିଓଟା ଟିକେ ବଢ଼ ହେଇଯାଇଥିବା ବଢ଼ ହେଲେ ବି ଆଶା କରୁଛେ ଆପଣମାନଙ୍କୁ ଭଲ ଲାଗ୍ବା ଭିଡ଼ିଓଟା ତ ଭିଡ଼ିଓ କିନି ରଖୁଛେ ଫେର୍ ନେକ୍ସଟ ଦେଖା ହେମା ଫେର୍ ନ୍ୟୁ ଆଣ୍ଡ ଫ୍ରେଶ ଭିଡ଼ିଓ ଆନିକରି ଆସୁଛେ ତ ଭିଡ଼ିଓ କିନି ରଖୁଛେ ଆଉ ଭିଡ଼ିଓ ଭଲ ଲାଗଲେ ଲାଇକ୍ ସେୟାର ସବସ୍କ୍ରାଇବ କରବାରଟା ନାଇଁ ଭୁଲବେ ଟାଟା।